ຄົນມາລ້ຽງຄວາຍຢູ່ກາງປ່າພີ່ນ້ອງ. ຄວາຍຫຼຽວເບິ່ງລົດ ຄົນຊິມາກ່ຽວເຂົ້າບາດນີ້ພີ່ນ້ອງເອີຍ. ຄວາຍເລີຍສະຫຼຸດສະບລາບຢູ່ພີ່ນ້ອງ ທາງໜ້າພຸ້ນ ສົງໄສຄວາຍຕາກ້ານ ພີ່ນ້ອງ ສົງໄສຕາກ້ານຄັກໆ ແມ່ນແລ້ວລະ ເບິ່ງຊົງນີ້ ຊຸດນີ້ ຢູ່ກາງໂຄກກາງປ່າ ຈາກປ່າພີ່ນ້ອງກາຍເປັນໄຮ່ນາ ຈາກເຮັດນາແລ້ວປູກອ້ອຍ ຈາກປູກອ້ອຍແລ້ວປີນີ້ບໍ່ປູກພີ່ນ້ອງນີ້ ສົງໄສບໍ່ໄຫວ ມາກ່ຽວເຂົ້າ. ໂອ້ ກ່ຽວເຂົ້າຕາໂຈ້ນກິນນີ້ບໍ່ ລົດໃຜວະ ໄປບໍ່ໄດ້ ຖອຍຫຼັງພຸ້ນເນາະ. ສະບາຍ ລ້ຽງຄວາຍ ຊີວິດບ້ານນອກພີ່ນ້ອງ ຊົນນະບົດປະເທດໄທເຮົາ ປາຍຝົນຕົ້ນໜາວ ສະບາຍຕາກ້ານ ບ່ອງລ້ຽງຄວາຍຄັກຂະໜາດເລີຍ ສຸດຍອດ. ຊ່ວງນີ້ເຂົ້າກາງກຳລັງສຸກພີ່ນ້ອງ ຈັກໜ້ອຍກໍພາໄດ້ກ່ຽວເຂົ້າກາງ. ເຂົ້າກາງຄືເຂົ້າຫຍັງ? ເຂົ້າຈ້າວພີ່ນ້ອງ ສະກົນນະຄອນເອີ້ນເຂົ້າກາງ ຮຽກເຂົ້າຈ້າວກາງເດີພີ່ນ້ອງເດີ ຫຼືເພິ່ນເອີ້ນເຂົ້າ ກຂ 14 ນີ້ແຫຼະ ຖ້າຜົມຈຳບໍ່ຜິດ. ໄປ ເດີນທາງ. ສາຍໄຟເສັ້ນນີ້ ຂ້າມໄປຝັ່ງລາວພຸ້ນເດ້ພີ່ນ້ອງເອີຍນີ້ ສາຍໄຟນີ້ຂ້າມໄປຝັ່ງລາວນະນີ້ ຈັກຊິໄປແຂວງຫຍັງຂອງຝັ່ງລາວ. ຖຽງນານ້ອຍຄວາຍລັກ. ໂອ້ ອັນນີ້ໄຖນາທັບເລີຍພີ່ນ້ອງ. ໂອ້ ປູກອ້ອຍແລ້ວໄຖໃໝ່. ໂອ້ ໂອ້ ປູກອ້ອຍເບິດ ຂາຍໄດ້ເງິນເປັນລ້ານພຸ້ນລະມັ້ງນີ້ ທີ່ບໍ່ນ້ອຍໆ ໄຖ ເຂົາເປັນໄຖເນາະ ພັກຜ່ອນບໍ່ດຽວນີ້? ໂອ້ ບາຍຄົນດຽວເລີຍບໍ່? ຂອງເຈົ້າຂອງບໍ່ນີ້? ບໍ່? ໂອ້ ເຈົ້າຄືເກັ່ງແທ້ວະ ມັນຈັກໄລ່ນີ້ໄປນີ້ ຄືພິລຶກແທ້. ໂອ້ ໂອ້ ໂພດໂພ ໂພດໂພ ພີ່ນ້ອງ ພຸ້ນ ຟັງພຸ້ນເລີຍ ສຸດຍອດ. ຫຼຽວເບິ່ງໝາກບວບລົ້ມໃຫ້ຂ້ອຍນີ້ເດີ ຖ້າເຫັນປາຍຕົ້ນໄມ້. ທາງນີ້ກໍມີຢູ່ ເພິ່ນເປັນມັນຫົວໃຈທົດສະກັນນີ້. ໂອ້ ໝາກບວບ ຕະເກົ່າໝາກບວບລົ້ມນະ ອຸຕຸນໂຕນຢູ່ນະ ຕະເກົ່າ ມີແຕ່ຫົວໃຈທົດສະກັນ ຫົວໃຈທົດສະກັນ. ພາເດີນມາເລາະປ່າພີ່ນ້ອງ ໝາກບວບລົ້ມບ້ານຂ້ອຍຄືອຶດຄືຍາກແທ້ ຄືທຸກຄືຍາກແທ້ ຄືຫາຍາກແທ້. ແລ່ນໄປຢູ່ດອກ ຄັນແຖວບ້ານເຮົາຫາບໍ່ເຫັນເລີຍ. ມັນໜ້າຊິເປັນຈຸ້ມເປັນຈຸ້ມ ຄືອັນຢູ່ທາງບ້ານໂຄກ ອັນຕຳບົນໂພທິໄພສານ.